መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና፣ ከፎ ህሌኩም? ለእግል ዮም ዱሉይ ለአክባር አዜ እግል ልትቀደም ቱ፣ ከሰልፍ ኩሉ አርእስ አክባር። ርኢስ ኢሳያስ አፈወርቂ እብ ሰበብ ሞት ናይብ ርኢስ ጅምሁርየት ማላዊ ልእከት ሐዘን ነድአ። እት አቅሊም ግብለት በሐር ቀየሕ መትበረዕ ደም ለልትሐመድ ዐቦት ክምሰል አርአ ተሐበረ። ዮም ለአንበተት ብድረ ዐጀለት ሻምፕዮን ኤረትርያ አማኑኤል ገብረእግዚኣብሄር ተዐወተ ዲበ። እብ ደረጀት ዐለም ለትሸዕተረው አንፋር ዕልቦም ዘይድ ህለ። እትሓድ አውሮጳ ከጥ ቀይሕ ልትዐዴ ክም ሀለ ሩስያ ዲብ ዮም 13 ጁን ሐዘረት። ሕኩመት አርጀንቲና እግል አሳናይ እቅትሳድ ለሓለፈቱ ቀራር ሐዲስ መቃወመት ሳደፈቱ። ምን አርእስ አክባር ተፋሲል አክባር። ናይ ሰልፍ ኸበርና ሐብሬ ዒድ አልአድሓ። ሰርቅ ህላል ወርሕ ዚ አልሕጃ ናይ ሰነት 1445 ሂጅርያ ዲብ ዮም 7 ጁን ሰበት ተአከደ፣ ዒድ አልአድሓ አልሙባረክ ሰንበት ዐባይ 16 ጁን ክምሰልቱ ነሐብር። መክተብ ኢፍታእ ወሽኡን እስላሚያ። እት ብዕድ አክባርነ እግል ንእቴ። ርኢስ ኢሳያስ አፈወርቂ እብ ሰበብ ሞት ናይብ ርኢስ ጅምሁርየት ማላዊ ዶክተር ጳውሎስ ቺሊማ ወምስሉ ለዐለው ሰብ መዝ ዲብ ሕኩመት ወሸዐብ ጅምሁርየት ማላዊ ወዲብ ርኢስ ላዛሩስ ቻኩዌሬ ልእከት ሐዘን ነድአ። ርኢስ ኢሳያስ ዲብ ልእከቱ፣ እባ ለተአስፍ ብቆት ሐዘኑ እንደ ሸርሐ፣ እግል ሕኩመት ወሸዐብ ጅምሁርየት ማላዊ ወዓይለት ለሞተው ኤማን ወሰብር ተምነ። ናይብ ርኢስ ማላዊ ዶክተር ጳውሎስ ቺሊማ ወስዕ ሰብ መዝ ጽዕነት ለዐለት ጥያረት እንደ ደውሸሸት፣ ክሎም ክምሰል ሞተው ሕኩመት ማላዊ ዲብ ዮም 11 ጁን ክምሰል ሸርሐት ልትዘከር። እት አቅሊም ግብለት በሐር ቀያሕ መትበረዕ ደም ለልትሐመድ ዐቦት ክምሰል አርአ፣ ነሐምደኩም መትበረዕ ደም እበ ትብል ስቅራት፣ ዲብ ዮም 13 ጁን ዲበ ገብአት ዝክረት እድንያይት አምዕል መትበረዕ ደም ተሐበረ። እት መዲነት ዐሰብ ዲበ ገብአ በርናምጅ፣ ርኢስ መሕበር ወጠን መትበረዐት ደም ሰብ ምራድ ዲበ አቅሊም አሰይድ ዑስማን ዐብደልቃድር፣ ቀደም እለ ለዐለ መትበረዕ ደም ናይ ዓይላት ክምሰል ዐለ፣ ሐቆ መትአሳስ ናይለ መሕበር ላኪን እብ ምራድ ክምሰል ልገብአ እንደ ሐበረ፣ ለፍንቲቱ ዲብ በዐድ ባንከት አቅሊም ባንከት ሰበት አለቡ፣ እብ ክምኩም እንደ ኢገብእ ዲበ ደም ለልትሐዘ እቱ ወክድ ለልትሀየብ ሰበት ቱ እት ልብል አብርሀ። መስኡል ፈርዕ ዓፍየት አሰይድ የማነ ጸጋይ እብ ጀህቱ፣ መሕበር ዲብ አትመሞት ጠለባት እስብዳልየት ዐሰብ ቀድሙ ለዐለ ዶር እንደ ሐመደ፣ እግለ ደቀቦቱ ለለአትሐዘ ሰዳየት ክምሰል ገብእ ሸርሐ። ሙዲር ዓም ቅስም ክዳማት እጅትማዕየት አሰይድ ሑመድ ዐሊ እብ ጀህቱ፣ እብ ቀሊል እበ ለአቀብል ደም ለኢተቀብል አርወሓት አንገፎት ለተዐቤ ራሐት ደሚር ክምሰል አለቡ እንደ ሸርሐ፣ ርክብት ለህሌት ዐውቴ ዐባይ ምንማተ፣ ዝያድ እግል ትደቀብ አትፋዝዖት እግል ልግበእ አትፋቀደ። ለበርናምጅ መትበረዕ ደም ለለህይባ ፋኢደት ዓፍየት ወብዕድ ምስሉ ለገይስ ቀድያት ለልአደርስ ጽበጥ ክምሰል ከምክም ዐለ ህዬ ትሸርሐ። ኤረትርዪን ስካን መዲነት ኒውዮርክ ወድዋረ አምሪካ ወጃልያት ኤረትርዪን ዲብ ጄዛን፣ ከምሽሚሸት አልነማስ ወድዋረ ቅብለት ስዑድያ ወራታት ዲፕሎማስየት ሰርገለው። ኤረትርዪን ስካን ኒውዮርክ ወድዋራ ዲበ ወደው ሰምናር፣ መስኡል ሽኡን ተንፊዝየት ሰፋረት ኤረትርያ አሰይድ ብርሃነ ገብረሂወት፣ ዲብ ሓድር ተየልል ዐድና ወድዋርና ሸርሕ ሐቆ ሀበ፣ ሸዐብ ኤረትርያ እብለ ደፍዐዩ ዐውል ቃሊ ወእስትሽሃድ ለአከደያ ሰባት መብደእ ኤረትርያ ሰላመ ወመስኩበተ እንደ ተሐፈዘት ዲብ መርሐለት ሰኤት ክምሰል ህሌት አፍሀመ። ራብዓይት ጀብሀት ኤረትርዪን ዲብ ካርጅ ክመ ዲበ ሐልፈ ወክድ ኩሉ ዐዳዋት በቅዓት ውሕደት እንደ ትጋብሀት ለፈግረት ቱ፣ አዜመ ርኩብ እበ ህለ አብካት እንደ ትነፈዐት መሻረከት ዲብ በራምጃት ዐማር እግል ተአተርድ እንደ አትፋቀደ፣ ምስለ ህለ መስኩበት ለአለቡ ቴልል ሐሳስ ድዋርነ ለኦሮት ሕርያን ውሕደት ሰበት ተ፣ እትሊ መጃል እሊ ዝያድ እግል ልትከደም ክምሰል ለአትሐዘ አብርሀ። እብ ጀህት ብዕደት ጃልየት ኤረትርዪን ስካን ቅብለት ስዑድየ፣ ዲብ መዲነት ጄዛን ዲብ ዮም 9 ማዩ፣ ዲብ ከምሽሚሸት ዲብ ዮም 17 ማዩ፣ እት አልነማስ ወድዋረ ህዬ ዲብ ዮም 18 ማዩ ሙእተመራት ሰርገለው። ሙሽተሪከት ዲባ ትቀደመ ተቅሪር ሐቆለ ወደው ህድግ፣ ክል መዲነት 15 ነፈር ለበ ጀህት መመቅርሐት ተሐሬት። እት ደንጎበ ህዬ ሰላም ወስያደት ዐዶም እንደ ሐፍዘው አማነት ሹሀዳ እግል ለአትምሞ ክምሰል ዲመ ዱሉያም ክምሰልቶም አከደው። መሕበር ወጠን ሸባብ ወደረሰ ኤረትርያ ፈሀም ወመትነዛም ሸባባት ተ ለዐበ ደረጃት በራምጃት እንደ ከድመ፣ እት ምዴርያት ለህላ አሳስ ጠለባት ሸባብ እግል ልትመም ሸቀ ክምሰል ሀለ ዲብ ዮም 10 ወ11 ጁን እተ ወደዩ እጅትማዕ ሸርሐ። እተ ተቅሪርለ ለትሰርገለ ወራታት ለዐለ ተሐድያት ወባልሐቱ ዲበ ተሀደገቱ ጌማም፣ ናይ ዶሉ መስኡል ፈርዕ አሰይድ ማርቆስ ግርማጽዮን፣ መሕበር እብ ገበይ እት ምዴርያት ለህለው ወካይሉ እንደ ተዓወነት ጀሀት ሕኩመት ወሙጅተማዕ ምስል መቅደረት አርዛቅ ለገይስ በራምጃት እንደ ተኤተነ ከድም ክምሰል ሀለ አፍሀመ። መጥመጦር ጌማም ሰር ሰነት ተእሂል ዕሉም እጅትማዒ ለነስአው ምን 16 ምዴርያት ለመጽአው ሰብ ክልኦት አንሳት ለብእቶም 160 ሸባብ ደረሰት ደሐረው። እተ ክለ ለመናሰበት ለሐድረ ርኢስ መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመድዲን፣ ወቀሎት ፈሀም ፈዛዓት ወመትነዛም ምን አውለውያት መሕበር ክምሰልቱ እንደ ሐበረ፣ መስኡሊን ወወካይል እግል እሊ ለከድም ሀየክል እስክ እዳረት ደዋይሕ ለልትከሬ እበ አርደት እግል ትጥፋሕ፣ ምስለ እታ ባካቶም ለህለው ልጃን መሳኒት ሸባብ ወምጅተማዕ እንደ ተዓውነው እግል ልሽቀው አትፋቀደ። ሓክም አቅሊም ጋሽ ባርከ ሰፊር መሕሙድ ዐሊ ሕሩይ ወመስኡል ጀብሀት ሸዕብየት እግል ዲሞቅራጥየት ወዐዳለት ሰፊር መሕሙድ ዐሊ ጃብረ፣ ሸባብ መትነዛሞም እንደ ትደቀበ፣ ምህነት ወእምር እንደ ተዐንደቀው፣ ርሖም ወድዋሮም እግል ልጠውሮ፣ አርደት እግል ትጥፋሕ ገብእ ለህለ ጅህድ ፍገሪቱ ለለአትናይት ክምሰልተ እንደ ሐበረ፣ አሳስ ጠለባት ሸባብ እግል ልትመም ወዲብ መራክዝ ሸባብ ለህለ መጋድዐት ለልትነሰእ መባደራት መሻረከት እዳራት ወጀብሀት ክምሰል ኢትትፈንተዮም አከደው። ከበር ርያደት። ዮም ለአንበተት ብድራ ዐጀለት ሻምፕዮን ኤርትርያ ሰነት 2024 አማኑኤል ገብረእዝጋብሄር ዲብ ናይ ወቅት ወብሕተ ብድራ ተዐወተ ዲባ። እትለ 36 ኪሎ ሜትር ለገልበበት ዲብ ድዋራት ማይ ድምነት ለገብአት ብድራ፣ አማኑኤል እብ 43 ደቂቀት 32 ሳንየት ወ29 ሳንየት ንእሽ አወላይ እንደ ፈግረ፣ መዳልየት ደሀብ ልሰርገ እት ህለ፣ ሄኖክ መለብርሃን ወቢንያም ግርመ ህዬ ካልኣይ ወሳልሳይ እንደ ፈግረው፣ መዳልየት ወርቅ ነሓስ ሰርገለው። ነፈር ናዲ ሊድል ትሬክ አማኑኤል ገብረእዝጋብሄር 19.61 ኪሎ ሜትር ዲብ ሰዓት እት ገይስቱ ዲብ እለ ዐውቴ እለ ለበጽሐ። እት ናይ አዋልድ ብድረ ህዬ እተ ሐልፈት ሰነት ዕውትት ለዐለት ነፈር ናዲ ደንደን ውዛረት ድፋዕ አድያም ዳዊት እብ ድግማን ተዐወተት ከህሌት። እለ ብድረ፣ ዲብ እለ ብድረ እለ ሚሌና ያፌት ምን ናዲ ደንደን ካልኣይት፣ ሱዛና ፍስሃዬ ምን ናዲ አቅሊም ግብለት ህዬ ሳልሳይት ፋግራየ። እት ሸዋርዕ ለትገብእ ሻምፕዮን ብድረ ዐጀላት ኤርትርያ ሰነት 2024 ለትመጽእ ሰንበት ንኢሽ 15 ጁን እግል ትግበእ ቱ። እት ምዴርየት መንሱረ፣ ዲብ እዳረት ወመትነፋዕ ድድ ባልዒን አስማም ለረከዘ መሓደራት እግል ሐረስቶት ወመስኡሊን እዳራት ደዋይሕ ወወካይል መአሰሳት ሕኩመት ወመአሰሳት ዘርእ ወንዋይ ተሀየበ። መስኡል ክዳማት መራቀበት አቅሊም ጋሽ ባርከ አሰይድ ሐጎስ ገብረማርያም ዲብ ሀበዩ ሸርሕ፣ ደዋ እብ ዋጅብ ዲብ ዋጅቡ መዓል ሐቆ ኢወዕላ ወእብ አምር ሰብ ምህነት ሐቆ ኢተሀየበ፣ ምን መንፈዓቱ መደረቱ ክምሰል ተዐበ እንደ ሐበረ፣ ሀደፍለ መሓደረት ፈሀም ሙጅተማዕ እብ ዓመት ናይ ሐረስቶት ህዬ ፍንቲት እንደ ዐቤከ፣ ዲብ አዳም ወንዋይ ወድዋራ እግል ትጅሬ ለትቀድር መደረት አንቀሶት ክምሰልቱ አፍሀመ። ሙዲር ምዴርየት መንሱረ አሰይድ ታደሰ ገብረገርግሽ እብ ጀህቱ፣ እብ አምር ልግበእ ወኢአምር ዲብ መትነፋዕ ወእዳረት ደዋ እብ ዓመት ድድ ባልዒን ህዬ እብ ፍንቲት ከለጥ ወሀመለ ክምሰል ልትርኤ፣ እብ ሰበቡ ህዬ ደረር ክምሰል ጀረ እንደ ሐበረ፣ ለመሓደረት ሐረስቶት ድድ ባልዒን እቡ እግል ልትነፍዖ ዲብ ልትቀሰቦ እቱ ወክድ፣ እብ ከእፎ ክምሰል ልትነፍዖ እቡ፣ ሚ አብሳር ወእዳራት እግል ልተብዖ ክምሰል ቦም ለወድሕ ሰበት ቱ፣ አህምየቱ ዐባይ ክምሰል ተ ሸርሐ። ሰብ መቅደረት ናይለ መጃል ህዬ፣ ሙጅተማዕ እብ ዓመት ወሐረስቶት ህዬ ፍንቲት ዲብ መትነፋዕ ደዋ መትደጋግ እግል ሊደው፣ ድድ ባልዒን ለመጽእ እት አግርበት መትነፋዕ እግል ልትጀመሎ፣ ድድ ባልዒን ናይ ደንጎበ ሕርያን ዲኢኮን፣ እብ ገበይ ንዝምት ለልትነፍዖ እቡ ክምስል ኢኮን፣ ወዲብ መትነፋዕ ወሸነኮት ድድ ባልዒን ጎማት ወመምርሕ ሰብ ምህነት እግል ልተብዖ ለልብል ወብዕድ ምክር ሀበው። መሕበር ምስኩናም ዐቅል ወዐቦት ፈርዕ አቅሊም ዐንሰበ፣ ፈሀም ዋልዴን ወሬፍዓት እግል ልዕቤ ለሰደ ተእሂል ዲብ ዮም 11 ወ12 ጁን ዲብ ከረን እግል 30 ሬፍዓት ምስኩናም አንሳት ሀባ። እተ ምን ምዴርያት እስማጥ፣ ዐላ በርዕድ፣ ከረን ወገለብ ለመጽአ አንሳት ለተሀየበ ተእሂል፣ አግቡይ እዳረት ወመትነዛም፣ ዲብ ምስኩናም ለጀረ ጀራይም ወዐገብ እብ ዕን ቃኑን ከአፎ ክምሰል ልትርኤ ወከልፍየት መሕበር ወሀደፉ ለከምክም ድሩስ እብ ሰብ ምህነት ተህየበ። ርኢሰት መሕበር አሰይዳ ገነት ሀብቴ እት አስመዐተ ከሊመት፣ መሕበር መሓደራት ወተእሂል ዲብ ነዝም፣ ፈሀም ዋልዴን ወሬፍዓት እንደ ትወቀለ እብ ገበዮም ፈሀም ሙጅተማዕ ወቀሎት ክምሰልቱ ሸርሐ። መስኡል ፈርዕ ዐመል ወመንገፎ እጅትማዕየት አሰይድ ተኸስተ ዘርአይ ከእብ ጀህቱ፣ አንሳት ሽከረት ዓይላት ሰበት ተን፣ ክእነ ለመስል ተእሂል ዲብ ረዓየት ምስኩናም ዶር ሰኒ ቡ እንዴ ልብል አብርሀ። ለደርሰያ እባ ከስበያሁ አምር ድዋርን እግል ለአፍዘዓ ወለአደርሰያ ትፋቀደ። ሙዲር ዓም ቅስም ክዳማት እጅትማዕየት ኮሎኔል ተስፋጽዮን ግርመ ህዬ፣ መሕበር ምስል ምስክና ዐቦት ወዓቅል ለነብሮ መዋጥኒን ዲብ ፈረጎት ወከምከሞት እተ ክምሰልሁመ፣ ፈሀም ሙጅተማዕ እግል ልዕቤ ቀድሙ ለህለ ጅህድ እንዴ ሐመደ፣ ለልትሀየብ ተእሂል መትመዳድ ለቡ እግል ልግበእ ዲብ ኩሉ ምዴርያት እግል ልብጸሕ ተሐሰበ። መሕበር ወጠን ምስክና ዐቦት ወዓቅል ዲብ ሐን ጽላል ውዛረት ዐመል ወመንገፎ እጅትማዕየት ለልትከምከም ዲብ ገብእ፣ ዲብ አቅሊም ዐንሰበ 343 አንሰት ለብእቶም 866 አንፋር ቡ። ሓይሳም ሙተቅብለትና መታብዓትኩም ዲብ ንሰእ፣ አዜመ ዲብ አክባር ካርጅ እግል ነዐዴኩም ቱ። ምን አክባር ካርጅ፣ ምጅልስ ቅራን። እብ ደረጀት ዐለም፣ እብ ሰበብ ደግሽ ወነዓር እብ ቀስብ ናይለ ትሸዕተረው አንፋር ዕልቦም፣ ዲብ ሐልፈየ 10 ሰነት እብ ዕጹፍ ክምሰል ወሰከ ተቅሪር ሙነዘመት ምጅልስ ቅራን አትአመረ። ለዕልብ እትሊ ወክድ እሊ፣ ዝያድ 120 ሚልዮን ባጽሕ ክም ሀለ ለሐበረት ለሙነዘመት፣ እስክ ግርበት ናይ እላ ሰነት ዲብ 150 ሚልዮን እግል ሊዚድ ክምሰል ቀድር ሕብርት ህሌት። ለበዝሖ ምነ አረይ ዲብ ቀበት ዐዶም ለሸዕተረው ክምሰልቶም ለሸርሐት ሙነዘመት ምጅልስ ቅራን፣ ለብዝሔ ሐቆ ሐርብ ዩክረይን እተ ክምሰልሁመ እስራኤል ዲብ ቅጣዕ ቃዛ ዐመልያት ዐስከሪ ሐቆ አንበተት ክምሰል ዜዳ ዋደሐት። ፈለስጢን፣ ዩክረይን፣ አፍጋኒስታን፣ ሶርያ፣ ሱዳን ወቬኔዙዌላ ምነ ለበዝሐው ዕልብ ሽዕትራም ለበን ድወል ክምሰልተን እሙር ሀላ። ድወል ድቁባት መሳልሐን እግል ለአድምና ወድየሁ ለህለያ ምን ቃኑን በረ ላቱ መትአታታይ ምነ እግደ አስባብ ናይለ መትሸዕተር ክምሰልቱ ተቃሪር ለሐብር። እትሓድ አውሮጳ ኸጥ ቀይሕ ልትዐደ ክም ሀለ፣ ሕኩመት ሩስያ ዲብ ዮም 13 ጁን እብ ድግማን ሐዘረት። እሊ ልትሸረሕ ለህላ፣ ለእትሓድ ጅሙዱ ምነ ህለ ማል ሩስያ 1.6 ቢልዮን ዶላር ዲብ ዩክሬን እግል ልንድኡ ክምሰል ቀረረ ሐቆለ ሸርሐቱ። ሩስያ ለምስዳር በሊስ ትሩድ ክምሰል ተህይብ እቱ እንደ ሐበረት፣ ፍንጌ ክልኤ ለጀህት ለጠንሐ መትዐከራር ስለል ብዕድ እግል ልጽበጥ ክምሰል ቀድር ሕዝርት ህሌት። ድወል ምውዳቅ ጸሓይ ጅሙዳቱ ለህለያ 300 ቢልዮን ዶላር ማል ሩስያ ዲብ ዩክሬን እግል ልንደአሁ ክምሰልተን ሐቆ ሸርሐያ፣ ሩስያ ለዘማቴ እትብል ለሸርሐቱ በርናመጅ በሊስ ትሩድ እግል ተህብ እቱ ክምሰልተ ሐዘረት። እትሓድ አውሮጳ ለቀራር ዲብ ግርበትለ መጽእ ወርሕ ጁላይ ዲብ ፍዕል ክምሰል ልዑለ ተአመረ። ለበዝሕ ምነ ጅሙድ ለህለ ማል ሩስያ እት ባንከት እትሓድ አውሮጳ ክምሰል ሀለ ልትአመር። ለናይ ጀመዶት ምስዳር ክፋል ናይለ እግል አድዓፎት ሩስያ ገብእ ለጸንሐ ካይናት ድወል ምውዳቅ ጸሓይ ክምሰልቱ መሐልሊን ለሐብሮ። ሕኩመት አርጀንቲና እግል አሳናይ እቅትሳድ ለሓለፈቱ ቀራር ሐዲስ ምን ሸዐብ መቃወመት ሳድፉ ህላ። ለአሳናይ እቅትሳድ በቲክ ድፍዕየት መዓሽ ወአዋጅ ቀራር እቅትሳድ ሻፍግ ክምሰል ሸምል ተቃሪር ዲብ ለሐብር፣ ሸዐብ ናይ እቅትሳድ ወእጅትማዕየት መሻክል ለኬልም ክምሰልቱ እንደ ሐበረ ልትቃወሙ ክምሰል ሀለ ፈማ። አላፍ መሴረት ዲብ ዮም 13 ጁን እት ሸዋርዕ መዲነት ቦኖስ አይረስ እንደ ፈግረው መቃወመቶም ዲብ ለአስመዐው ዲብ ወክድ ምስል አንፋር አምን ወፖሊስ ክምሰል ዳገሸው ተአመረ። እብ ሰበብለ ደግሽ ዐስሮታት አንፋር ልጀረሐ እት ህለው፣ ዲብ ማል ደማር ክምሰል ጀሬት ህዬ ሙተቅብለት ለሐብሮ። እትሊ ወክድ እሊ፣ ቅያስ ቀላዕ ዕምለት አርጀንቲና ዲብ ዝያድ 300 ምእታይት ሰበት ዜደ፣ ሰር ምን ሸዐብ ለዓድ ዲብ ድብር ክሩይ ክምሰል ሀለ ልትሀደግ። ሓይሳም ሙተቅብለትና፣ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ርኢስ ኢሳያስ አፈወርቂ እብ ሰበብ ሞት ናይብ ርኢስ ጅምሁርየት ማላዊ ልእከት ሐዘን ነድአ። እት አቅሊም ግብለት በሐር ቀያሕ መትበረዕ ደም ለትትሐመድ ዐቦት ክምሰል አርአ ተሐበረ። ዮም ለአንበተት ብድረ ዐጀላት ሻምፒዮን ኤሪትርያ አማኑኤል ገብረእግዚኣብሄር ተዐወተ ዲበ። እብ ደረጀት ዐለም ለሸዕተረው አንፋር ዕልቦም እብ ዕጹፍ ወስክ ህለ። እትሓድ አውሮጳ ኸጥ ቀይሕ ልትዐዴ ክም ሀለ ሩስያ ሐዘረት። ወዲብ አክር ሕኩመት አርጀንቲና እግል አሳናይ እቅትሳድ ለሐለፈቱ ቀራር ሐዲስ መቃወመት ሸዐብ ሱድፉት ህሌት። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲብ ለታም ሀላ። ወደሐን መየው።